ହେ ମତେ ମଠିଆର ପାନି ଦିଅ ରସିଏ ମାରି ଦେଲା ନ ଝାଉ। ତୁମର ଲାଗି ଏତ୍କି ଖରା ତଲେ ରେଡ଼ା ଖୁଲୁଆଇଛେ। ସତେ, ହେ ମତେ ମଠିଆର ପାନି ଦେଲା ବଲାଙ୍ଗିରିଏ ନାଇଁ ମାରେ ନ ଝାଉ। ସତେ, ହେ ତୁମର ମଠିଆର ପାନି ଦିଅ ଗୋ ରାଜା ମାରି ଦେଲା ନ ଝାଉ। ହେ ତୁମର ମଠିଆର ପାନି ପିଆଲା ଟୁନା ନାଇଁ ମାରେ ନ ଝାଉ। ହଁ, ଝାଉ ମାରବା। ସତେ? ଆଜି ଧରା ପଡଲା ଗୋ ମାମୁ, ସକାଲ ପାଇଲେ ଜାନମା। ନା, ନା, ଡାକମି ସେ ଜାନ ସରିଆ। ହଏ। ହଁ। ଏ ପିଲା, ହଁ। ହେନ୍ତାର କାଁ ପାନି ଦେମି ବୋଲୁଥିଲା, ବୋରିଂ ପାନି। ନାଇଁ ଗୋ, ମୋର୍ ଟଣ୍ଟିକେ ଯାଏନି। ସତେ? ହେ ତୁମର ବୋରିଂ ପାନି ଥିଲା ଥାଉ। ତୁମର ପିରିତ ପାନି ଥିଲେ ଥାଉ। ତୁମର ବୋରିଂ ପାନି ଥିଲେ ଥାଉ। ତୁମର ପିରିତ ପାନି ଥିଲେ ଥାଉ। ହେ ତୁମର ମଠିଆର ପାନି ପିଆ ମାରି ଦେଲା ନ ଝାଉ। ତୁମର ମଠିଆର ପାନି ପିଆଲେ ବିମୁଡ଼ିଆ ନାଇଁ ମାରେ ନ ଝାଉ। ହେ ତୁମର ମଠିଆର ପାନି ପିଆଲେ ରାଜା ନାଇଁ ମାରେ ନ ଝାଉ। ମାମୁ ଗୋ, ପାଏନ୍ ଟିକେ ମାନେ ଲାଗଲା ଗୋ। କାଣା? Disc brake? ନାଇଁ ଗୋ ମା। ମୋର୍ ବୁଢ଼ା ତ ରିକ୍ସା ଗୁଟେ ରଖିଛେ ଗୋ। ହଁ? ରିକ୍ସା କୁଥି କୁଥି ମାରି ମାରି ସେ ବଲାଙ୍ଗୀର ସାରା କିନ୍ଦ୍ରାସି। ହଁ, ହଁ। ହଏ। ବୁଢ଼ା। ମାମୁ ଗୋ। ରିସ୍ମି ନାଇଁ କରବୁ। କାଣା ପଚରୁଥିଲ? ହଁ? କାଣା ପଚରୁଥିଲ? ତୋର ନାଁ ଆର୍ କାଣା ପଚରୁଥିଲି? ସତେ? ହଏ। ନା କାଁ କହିଲେ କାଁ କରବ, ପୁଡ଼ିକି ଖାଇବ? କାଁ କରମି? ହଏ। ଓ ନା କାଁ ବୁଢ଼ାସନ୍। ହଁ। ହେନ୍ତା ତି ଦେଖିଛୁ। ସତେ? ବାବାର ମନ୍ଦିରେ ପାଏନ୍ ରୁକା ହେବା। ଇ ମା, ତୁମର ବାବାର ମନ୍ଦିରେ ପାଏନ୍ ରୁକସନ୍ କେଁ? ହଏ। ସତେ? ଦେଖୁଛୁ କି ନା, ବେଲ୍ ଗଛ ଅଛେ ଯେ ମୁହେଁ ମୁହେଁ। ହେ ମୁଇଁ ରେଡ଼ା ଖୁଲିଏ, ବୈଷ୍ଣବ ଚୁଲିଏ, ଆର୍ କହିଦେମି ଖୁଲା ଖୁଲି। ହେ ମତେ ଭୁଲ ପାଇ କରି ପିଲା ଗୋ। ହେ ମତେ ପାଇ କରି ରସିଆ ପିଲା ଗୋ, ଆର୍ ନାଇଁ ଯିବ ମତେ ଭୁଲି। ଓହୋ! ଥାନା ଜି ତମର ଗୋ ବୈଷ୍ଣବ ଜୁଲି ଘର, ଥାନା ମୋର ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର। ଆରେ ମାମୁ ମୋର, ଶୁନ୍ ଗଲା ମୋର ମୁଇଁ ମୋର୍ ବାପର ପରି। ମାମୁ ଗୋ, ହେ ମୁଇଁ ରେଢ଼ାଖୋଲି ବୈଷ୍ଣବ ଚୁଲି କହିଦେମି ଖୋଲା ଖୋଲି। ମତେ ଭଲ ପାଇ କରି ରସିଆ ପିଲେ ନାଇଁ ଯିବ ମତେ ଭୁଲି। ମତେ ଦିଲ ଦେଇ କରି ରସିଆ ପିଲେ ନାଇଁ ଯିବ ମତେ ଭୁଲି। ଆର୍ ନା ଜି ତମର ଗୋ ବୈଷ୍ଣବ ଚୁଲି ଘର, ଥାନା ମୋର ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର। ନା ଜି ତମର ଗୋ ବୈଷ୍ଣବ ଚୁଲି ଘର, ମୋର ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର। ଏ ମାମୁ ମୋର, ଶୁନ୍ ଗଲା ମୋର ମୁଇଁ ମୋର୍ ବାପର ପରି। ମୁଇଁ ରେଢ଼ାଖୋଲି ବୈଷ୍ଣବ ଚୁଲି କହିଦେମି ଖୋଲା ଖୋଲି। ମତେ ଭଲ ପାଇ କରି ରସିଆ ପିଲେ ନାଇଁ ଯିବ ମତେ ଭୁଲି। ମତେ ଦିଲ ଦେଇ କରି ରସିଆ ପିଲେ ନାଇଁ ଯିବ ମତେ ଭୁଲି। ମୋର୍ ନାଁ ହଉଛେ ଜିତ। ହଏ। ମୋର୍ ଜାତି ହଉଛେ ଶବର। ହଏ। ଘର ଆମର ବୈଷ୍ଣବଜଲି। ହଏ। ଥାନା ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର। ହଏ। ହେରା ଅନୁଗୁଳ ବଡ଼ରେ ଅଛି। ହଏ। ହେଲା ତ? ଯେ ଇଟା ଶୁଣ ତ ଗୋ। ଇତର ଜିତ, ତୋର ବୈଷ୍ଣବ ଝୁଲି। ହଁ। ଏଟା ତୁମର ଘରର ପତାରେ ଖୁଜି। କାଁ ହେଲା ଯେ? ଇନଟା କହେବ। ସତେ? ଇନା ତେଜକେ ଡାକି ଯାଇ। ତେଜରଟା କହେମି? ହଁ। ସତେ କା? ମିଛେ ବୋଲଛୁ? ମାମୁଁ ଗୋ, ହଁ। ଆଜି ପୁରାଣ ଶାସ୍ତ୍ର ଉପରେ ଆଲୋଚନା କର୍ମା। କର୍ମା ତ? କର୍ମା। ଚାଲ, ଆଜି ଅଷ୍ଟାଦଶ ପୁରାଣକୁ ଯିମା। ଆଜି ଆଜ୍ଞାମାନେ ଅଛନ୍, ମା ମାନେ ଅଛନ୍, ଭଉଣୀ ମାନେ ଅଛନ୍, ଆଜି ପୁରାଣ ଶାସ୍ତ୍ର ଉପରେ ଆଲୋଚନା କର୍ମା। ଆର୍ ହେପଟେ ମୋର୍ ଘଇତା ମାନେ ଅଛନ୍। ହେଟା ଗୋ। କାଁ ବୋଇଲୁ? ହେନ୍ତାଲେ ଆଜି ଅଷ୍ଟାଦଶ ପୁରାଣକୁ ଯିମା। ପୁରାଣ ଗ୍ରନ୍ଥରୁ ଆଜି ବାଛି ବାଛିକି ମୋର୍ ନାଁ କହିଦେମି ଗୋ ମାମୁଁ। ମୋର୍ ନାଁ କହେମି, ମୋର୍ ଗାଁର୍ ନାଁ କହେମି, ମୋର୍ ପିଲା ଛୁଆର୍ ନାଁ କହେମି, ମୋର୍ ଘଇତାର୍ ନାଁ କହେମି। କହ କରସି ଗାଁର୍ ଛୁଆ। ମୋର୍ କିହେ ନାଇଁ ନ ରେ ମା। ସତୀ। ମୁଇଁ ହେଥିଲେ ମତେ ହଏ ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ। ମୁଇଁ ତୋର ସମାଲତୀ, ମୁଇଁ ଡାଲିମା କଷି ଗୋ। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ଡାଲିମା କଷି। କାଁ ବୋଇଲା? ମାସି ବଲସି ମତେ। ମାମୁଁ ଗୋ, ହେନ୍ତାଲେ ଯିମା ନାଇଁ କାଁ? ଆରେ ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ। ମୁଇଁ ତୋର ସମାଲତୀ, ମୁଇଁ ଡାଲିମା କଷି ଗୋ। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ଡାଲିମା କଷି। ମୁଇଁ ତୋର ସମାଲତୀ, ମୁଇଁ ଡାଲିମା କଷି। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ଡାଲିମା କଷି। କେନ୍ ଗ୍ରାମରେ ଜନ୍ମ ହେଇତେ ଜାନଛ? କେନ୍ଟା? ଫାର୍ଷ୍ଟ ଗାଁ ଥାଇସି, ତାପରେ ନାଁ। ତାର ପଛେ ଯାଇକି ନାଁ ବାହାରବା। ସତେ? ହଁ। ହେନ୍ତାଲେ କେନ୍ ଗ୍ରାମରେ ଜନ୍ମ ହେଇତେ ଜାନିଛ? ଆଗୋ ହିଙ୍ଗୁଳା ଗ୍ରାମରେ ଜନମ, ପିତା ମୋର ସେ ବିଶ୍ୱସେନ ମା, ପିତା ମୋର ସେ ବିଶ୍ୱସେନ। ହଁ, ହିଙ୍ଗୁଳା ଗ୍ରାମରେ ଜନମ, ପିତା ମୋର ସେ ବିଶ୍ୱସେନ, ପିତା ମୋର ସେ ବିଶ୍ୱସେନ। ମାମୁଁ ଗୋ, ହେଲେ ମୋର୍ ମା କେ ଜାନିଛ? କିଏ? ଏ ପିଲା, ହଁ। ହିଙ୍ଗୁଳା ଗ୍ରାମରେ ମୋର୍ ଜନ୍ମ। ଆଚ୍ଛା, ଆଚ୍ଛା, ଆଚ୍ଛା। ପିତା ମୋର ବିଶ୍ୱସେନ। ହଁ। ମା ମୋର୍ କିଏ ଜାନିଛ? କିଏ? ହଁ। ଆର୍ ଶାରଦା ବୋଲି ମୋର୍ ମାତାଙ୍କ ନାମ ଗୋ, ମାମୁଁ ଗୋ, ମୋର୍ ନାଁଟା ଶୁଣ ଗୋ, ଗେହ୍ଲା ଗୋ, ମୋର୍ ନାଁଟା ଶୁଣ। ମାମୁଁ ଗୋ, ବୀର ନରସିଂହ ଆଜ୍ଞା କେତେ ଟଙ୍କା ପ୍ରଦାନ କରିଛନ୍, ତାର ସଙ୍ଗେ ସଙ୍ଗେ ଭାଇମାନେ ମଧ୍ୟ, ବୀର ନରସିଂହ ଆଜ୍ଞା, ତାର ସଙ୍ଗେ ସଙ୍ଗେ ଆର୍ କେତେ ଜଣ ଭାଇମାନେ କେତେ ଟଙ୍କା ପ୍ରଦାନ କରିଛନ୍, ତାଙ୍କ ମନସ୍କାମନା ପରିପୂର୍ଣ୍ଣ ହବା। ମା ଶ୍ରୀ ଶ୍ରୀ ଭଦ୍ରକାଳୀ ତାଙ୍କ ସପରିବାର ଘଣ୍ଟ ଘଡ଼ି ରଖନ୍ତୁ। ଆଉ ଥରେ ପ୍ରେମ ସେ ଗୋ ମାମୁଁ। ମାମୁଁ ଗୋ, ହେଲେ ମୋର୍ ପତି କିଏ ଜାନିଛ? ଆଜି ମୋର୍ ଘଇତାର୍ ନାଁ କହିଦେମି। ଇ ବିରୁମୁଡ଼ାର ମାଝି ମାନେ ସିନା ମା ଗୋ, ଏରା ସାବିତ୍ରୀ ବ୍ରତ ନୂଆ ଶାଢ଼ୀଟା ଘିନିଦେବା, କାନରଟା ଘିନିଦେବା, ନାକରଟା ଘିନିଦେବା, ବେକ ଘିନିଦେବା ବୋଲି ଫାଇଦାରେ ଅଛ। ହଁ। ମା, ହଁ। ଏ ପିଲା, ମୁଇଁ ହେନ୍ତା ମାଝି ନାଇଁ, ଆଜି କେତେଟା ଘଇତା କରିଛେ, ଗୁଟା, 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 ଗୁଟା କହେମି, ଜାନିଛୁ? ମାମୁଁ ଗୋ, ଏ ପିଲା। ଆର୍ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ ମା, ତାଠାନେ ମୋର ନାଇଁ ନ ଭାବ। କାହାଠାନେ ଭାବ ବଲସି? ଏ ବା, ଦେଖିକରି କୁଚାକୁଚି କରବୁ। ମୋର୍ ଠାଟ ଦେଖ, ଦୁହି ଛୁଆକେ ଏକଲା ହେଇଛେ। ଆଜିକାଲିର ମାଇଝି ମାନେ ସିନା ହସ୍ପିଟାଲ ଯାଉଛ। ହଁ। ଆମର ବୟସେ ନାଇଁ ଥାଇ ଗୋ ହସ୍ପିଟାଲ। ମୁନଷ ପିଇକରି ପଡ଼ିଥାଏ, ଆଦେ ଏକଲା ହଉଥାଏ ମୁଇଁ। ଏକଲା? ହଏ, ମାମୁଁ ଗୋ, ଏ ପିଲା। ହେଲେ ପତି ମୋର ଭୈରବ, ହେଲେ ତାର୍ ଠାନେ ମୋର ଭାବ ନାଇଁ। ବା, କାହାନେ ସେ ଭାବ ରଖିଛୁ? ଭାବ ବଲସି। ହେଲେ କହିଦେମି ଗୋ ମାମୁଁ ଆଜି। ହଁ। ଗୋ ପତି ମୋର ଅଟେ ଭୈରବ, ତା ଠାନେ ମୁଇଁ ନାଇଁ ଭାବ ମା, ତା ଠାନେ ମୋର ନାଇଁ ନ ଭାବ। ପତି ମୋର ଭୈରବ ହେଲେ ତାର୍ ଠାନେ ଭାବ ନାଇଁ ନ। କାହାର ଠାନେ ଭାବ ବୋଲଥିଲ କାଜେ? ସେ ବିପିନ ବ୍ରହ୍ମରୁ ଯେ ନା କହିଥିଲି। ଏ ମା। ସେ କୃଷ୍ଣ ବ୍ରହ୍ମରୁ ଯେ ପୁତ୍ର ଦୁଇଟି ଗୋ, ମୋର ନା ଦୂତୀ, ମୋର ନା ଦୂତୀ, ମୁଇଁ ରସମାଲତୀ। ସେ ବିପିନ ବ୍ରହ୍ମରୁ ଯେ ପୁତ୍ର ଦୁଇଟି ଗୋ, ମୋର ନା ଦୂତୀ, ମୋର ନା ଦୂତୀ, ମୁଇଁ ରସମାଲତୀ। କେନର ଯେ ଜାନିଛୁ ତ? କେନ୍ ଗୋ? କେନ୍ ଗାଁ ଧରୁଥିଲୁ? ଅର୍ଜୁନପୁର। ଅର୍ଜୁନପୁର ଆଗ ବଲଛେ ଗୋ, ଏ, ଆଜି ଫେର୍ ଜାମସରିଆ ଫେର୍। ମୁଇଁ ଜାମସରିଆ ନୁ ଉଡ଼େ ନି ପଡ଼େ ମା। ଏ ହେ! ଗାଲ ତାରା ଚିକ୍। ସତେ? ଏ ହେ! ଗାଲ ତାରା ଚିକ୍ ଚିକ୍। ହଁ, ହଁ। ଗାଲ ତାରା ଚିକ୍। ଗାଁର ସୁଆଦ। କାମ କବାର ଛାଡ଼ରେ ଦୁଇ ତିନି ଲାଇନ ମୋର ଅଛି। ଏ ବା, ପହେଲା କରି ବୀରମୁଡ଼ାକେ ଆଇଥିଲି। ହଁ। ହେଦିନ ମୋର ଭାଇରସ ଚଢ଼ିଗଲା ହିନଟା ଯେ। ହଁ? କରୋନା ବାହାରିଥିଲା। ରେଢ଼ାଖୋଲ ସାରା ଫେଲିଗଲା, ଜାନିଛୁ? ସମ୍ବଲପୁର, ସୋନପୁର ଏରିଆ ଖାଇଗଲି। ଏ ହେ! ବରଗ ତୁମରି ବାଲି। ଏ ବରଗ ତୁମରି ବାଲି। ସତେ? ଲାଉବୁଡ଼ା କେ ଖୋଦା। କାଣା ଗାଁର ସୁଆ? ଜାନିଲେ ଗୋ ତୁମି ବୁଢ଼ୀ, ତୁଇ କରୁଛୁ ଯେନ୍ ଧନ୍ଦା। ମୁଇଁ ଯେନ୍ ଧନ୍ଦା କରୁଛେ, ତୁଇ ହେ ଧନ୍ଦା କରବୁ କାଁ? ବହୁତ ଲାଭେ ରହିବୁ। ଆମେ ଚାହେଲେ ଚକଲି ବିଣା ବିଣା ଟଙ୍କା ଧରବୁ। ଚାହେଲେ ଚକଲି କଲେ ମଡ଼ା, ରାନ୍ତା ମାଝି 18 ମଡ଼ା। ସତେ କାଁ? ହଁ। ଖୋ, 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 ଖୋ। ମାମୁଁ ଗୋ, ଭୈରବ, ହେଲେ ତାର ଠାନେ ମୋର ଭାବ ନାଇଁ। କୃଷ୍ଣଙ୍କର ବ୍ରହ୍ମରୁ ଏବଂ ମୋର ଗର୍ଭରୁ ଉଦ୍ଧବ ଏବଂ ଭଲ୍ଲକାର ବୋଲି ଛୁଆ ଯୋଡ଼େ ଗୋ ମାମୁଁ। ମାମୁଁ ଗୋ, ହେଲେ ମୋର ବୟସ କେତେ ହେଉଥିବା କହ ତ? କେତେ ହଉଥିବା କହ, ତତେ 12 କି 13 ହଉଥିବା। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? 12 କି 13 ହଉଥିବା ତତେ। ତୋର ଆଁଖ ଚୁନା ହେଇଛେ କାଁ? ହଏ। ବୁଆ, ଚୁନା ହେଇଛେ। ମୋର ବୟସ ଶୁନ। ହଁ, କହ ତ, କହ। ମାମୁଁ ଗୋ, ଏ ପିଲା, ଆଗୋ 80 ବର୍ଷ ଗଲା ନ ପୁରି, ଇଜ୍ଜତ ମାଝି ଗୁଣେ କା ସରି ମୋର୍, ଆର୍ କେନ୍ ମାଝି ମୋର୍ ବାଲେ କା ସରି। ନାଇଁ, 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 ନାଇଁ। ଇ ବୀରମୁଡ଼ାର ଯେତେ ମାଝି, ହରେ, ମୋର୍ ଚୁଗଲି କରସ ଯେ, ମୁଇଁ ବନ୍ଧୁ ଗାଧିକିରି ଆଲା ବେଲକେ ନିଜର ମୁନଷ ଯଦି ଦୁଆର ସାମନାରେ ବସିଥିଲେ, ଆସ ତ ଛୁଆ କାନ୍ଦୁଛେ ବୋଲି ଘରକେ ହେଲେ ଡାକିନେ ସରେ। ମତେ ମୋର ହଙ୍କାରେ ମରି ଯାଏସ। ନାଇଁ, ନାଇଁ, ମୋର ହଙ୍କାର କଲେ କାଁଟ କରବ କହ ତ। ଦେଖ ତ, ମତେ ଦେଖିକିରି ବୀରମୁଡ଼ାର ମାଝି ମାନେ କିଏ ଗୋଲ୍ଡ ସାବୁନ, କିଏ ଭେସଲିନ୍ ପ୍ଲସ୍, କିଏ ପେନରମ୍ ପ୍ଲସ୍, ହେଟା ଚକଡ଼ା ହେସି ରେ, ଚକଡ଼ା ହେସି, ପଛବା ସୋର ପାଇବ। ହଁ, ହଁ। ଯେତେ ଘସି ହେଲେ ମଲେ କେ ହେଇପାରବ? ନାଇଁ, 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 ନାଇଁ। ଇଟା ରେଢ଼ାଖୋଲି ନେ। ମାମୁଁ ଗୋ, 80 ବର୍ଷ ଗଲା ନ ପୁରି, ଇ ଗାଁର ମାଝି ଗୁଣେ କା ସରି ମୋର୍, ଆର୍ କେନ୍ ମାଝି ମୋର୍ ଗୁଣେ କା ସରି। ଚାଲ ତରେ ମନ ଲେଖେ ପାନି ଦିକୁ ରାନୀ ପାରବ କା? କାଁ କରବ ତୋର? ଚାଲ ତରେ ମନ ଲେଖେ କାଠ ଦିକୁ ଝାନି ପାରବ କା? ଖାଲି ପିଲାକେ ହାତେ ରଖି ଜାନିଛ ନା ରେ? ପିଲାମାନକେ ହାତେ ରଖୁଛ ଆର୍ କାରନାମା କରୁଛ ନାଇଁ କାଁ? ମା ବୁଆନୁ ଛଡ଼େଇ ନେସ, ଅଲଗା ଖୁଆସ। ଆମେ ଆମର୍ ବୟସେ ଶାଶୁ ଶଶୁରକେ ରାନ୍ଧିକିରି ଦଉଥିଲୁ, ଘଏତା ଖାଉଥିଲୁ, ଯାଇକିରି ଖାଉଥିଲୁ। ଆଜିକାଲି ମାଝି ମାନେ ଅଛନ୍, ପେଟେ ଗିଲି ଦଉଛନ୍, ଖଟେ ଶୋଇକିରି ମୋବାଇଲ ଚିପୁଛନ୍ ଯେ, ଚିପୁଛନ୍ ଯେ, ଚିପୁଛନ୍ ମା। ହଏ। ଏ ମା, ଆମର୍ ବୟସେ ନେଇ ଥାଇ ଗୋ, ମାମୁ ଗୋ। ଭେନେଇ ଗୋ, କାହିଁ କେନୁ ଆଇଛେ କହ ତ? ଶ୍ରୀ ଦେଲି ନା ଗାଁ ଟିକେ। ହେ ବୁଢ଼ା, ବୁଢ଼ା ପାଖକୁ ଆଇଛନ୍ ଗୋ ମାମୁ? ହଁ, ଯାଇଥିଲେ କେନ୍ ଗାଁ ଯେ ମୁଇଁ ପାସରି ଦେଲି। ଏ ପିଲା, ଆଗୋ 80 ବର୍ଷ ଗଲା ନ ପୁରି, କେନ୍ ମାଝି ମୋର୍ ହେବେ କା ସରି, ମା, କେନ୍ ମାଝି ମୋର୍ ହେବେ କା ସରି। 80 ପୁରି, କେନ୍ ମାଝି ମୋର୍ ହେବେ କା ସରି, ହେବେ କା ସରି। ଆର୍ ବିପିନ ବଲେ ଦଙ୍ଗରା ଯିବେ ନା କୁପି, ଆର୍ ଚାଲ ବଲେ ଦଙ୍ଗରା ଯିବେ ନା ପତି ଗୋ। ମୋର୍ ନା ଦୁତି, ମୋର୍ ନା ଦୁତି, ଇମିର ସମାଲତି। ଆର୍ ଚାଲ ବଲେ ଦଙ୍ଗରା ଯିବେ ନା ଫସି ଗୋ। ମୋର୍ ନା ଦୁତି, ମୋର୍ ନା ଦୁତି, ଇମି ଡାଲି ମତି। ଗୋ, କେନ୍ ପିଲା ଗୁଟେ ମତେ ପରେ ଡାକୁଥିଲା ଗୋ ମାମୁ? ବାବୁ, ବାବୁ। କେନ୍ ବାବୁ? ସୁରୁ ବାବୁ। ମା ଗୋ, ସୁରୁ ବାବୁ ଡାକୁଥିଲା ଯେ ଅନ୍ଧାରେ ମୋର୍, ମୁଇଁ କେନ୍ତା ଡରସି ଜାନିଛୁ? କାହାକେ ଡରୁଛୁ? ମାମୁ ଗୋ। ପିଲାଟିକେ ତ ଯିବୁ ଆଇବୁ। ମୋର୍ ମୁନଷ ପିଇକିରି ପଡ଼ିଛେ ଗୋ ମାମୁ। ହଁ, ହଁ, ହଁ। ମୁଇଁ ଯେ ହେଖଟୁ ସେଖଟ ଖାଲି ହନ୍ଦଲେଇ ହଉଛେ। ଯେ ମୋର୍ ଖଟ୍କେ ହେତିବେ ନାଇଁ ପଲେଇ ଆଇତୁ। କାହିଁ ଆତି ଗାଁର୍ ଛୁଆ। ହଁ ଗୋ। ମତେ ହିସଲେଇକିରି ବହୁତ ମାଡ଼ ଦେସି ଗୋ ମାମୁ। କେଡ଼େ ମଜା, ପବନ ମାରୁଥିବା। କାଁ କରବୁ, ଉଦଲି ଆଇଛେ ଆରୁ ବିହା ହେଇକିରି ଆଇଛେ ଯେ ଘରେ ତାକେ ହାତେ ରଖି ପାର। ନାଇଁ, ନାଇଁ। ମୋର୍ ଦୁଃଖ। ଏ ପିଲା, ହାର ଅନ୍ଧାର ରାତି ମୁଇଁ ଏକେଲା ଅଛେ, ଆର୍ ନାଇଁ ପାରୁଛେ ସମ୍ଭାଲି। ହାର୍ କେନ୍ କା ଯିମି ମୁଇଁ କାଁ ବୁଝି କରମି, ହେ ମୋର୍ ଦିଲ୍ ତ ଯାଉଛେ ଜଲି। ହାର୍ କିଏ ଦେବ ଉକିଆ କରି, ହାର୍ କିଏ ଦେବ ଉକିଆ କରି। ଏ ମୋର୍ ଭଙ୍ଗା ଲାଟିନେ ଗୋ, କିଏ ଦେବ କିରୋସିନି ଭରି ଗୋ, ଆର୍ କିଏ କିରୋସିନି ଭରି। ଏ ମୋର୍ ଭଙ୍ଗା ଲାଟିନେ ମା, ଏ ମୋର୍ ଫଟା ଲାଟିନେ ଗୋ, ଆର୍ କିଏ ଦେବ କିରୋସିନି ଭରି ଗୋ, ଆର୍ କିଏ ଦେବ କିରୋସିନି ଭରି। ଇତାର ଲାଟିନେ ତ ସଫା ନାଇଁ ନ ଗୋ। ତତେ ସରମ ନାଇଁ? ଟୁନାକେ ପଚରା, ଟୁନାକେ ପଚରା। ଏ ପିଲା, ମାମା, କାଣା କରମି ବୋଲଛି? ଆର୍ ଅନ୍ଧାର ରାତି ମୁଇଁ ଏକେଲା ଅଛେ, ନାଇଁ ପାରୁଛେ ସମ୍ଭାଲି। ଆର୍ କେନ୍ କା ଯିମି ମୁଇଁ କାଁ ବୁଦ୍ଧି କରିମି, ଦିଲ୍ ତ ଯାଉଛେ ଜଲି। ଆର୍ ଅନ୍ଧାର ରାତି ମୁଇଁ ଏକେଲା ଅଛେ, ନାଇଁ ପାରୁଛେ ସମ୍ଭାଲି। ଆର୍ କୁଆଁରୀ ଦି ମୋର୍ ଏକେଲା ଅଛେ, ଦିଲ୍ ତ ଯାଉଛେ ଜଲି। କିଏ ଦେବ ଉକିଆ କରି, କିଏ ଦେବ ଉକିଆ କରି। ମାମୁ ଗୋ, ଏ ମୋର୍ ଭଙ୍ଗା ଲାଟିନେ ମା, ଏ ମୋର୍ ଫଟା ଲାଟିନେ ଗୋ। ଦେବ କିରୋସିନି ଭରି। ଏ ମୋର୍ ଭଙ୍ଗା ଲାଟିନେ ମା, ଏ ମୋର୍ ଫଟା ଲାଟିନେ ଗୋ। କିଏ ଦେବ କିରୋସିନି ଭରି ଗୋ, କିଏ ଦେବ କିରୋସିନି ଭରି? କାଣା ଗାଁଛୁଆ? ହେ ପିଲା ନମନ ରଖିଛି ବୋଲେ ଦେ। ଏ ପିଲା, ହେ ପିଲା ନମନ ରଖିଛି ବୋଲେ। ନାଇଁ ରେ ମା। ସତେ? ମୋର ମୋବାଇଲ ତ ଏଛେନକା ଟିକେ ବିଜି ମାଇଣ୍ଡରେ ଅଛେ। ସତେ କେଁ? ହେଥିଲାଗି ନମ୍ବର ଡିଲିଟ୍ କରିଦେଇଛେ। ହେନ୍ତା ତୁମର ସାନ୍‌ଟାକେ ଧର ଗୋ ମାମୁ। ହଏ ଗୋ ମା, ଚାଲ। ମାମୁ ଗୋ। ଆରେ କେ ଡାକୁଛେ ମା, କାଁ କାମ ଅଛେ? ଆରେ କେ ଡାକୁଛେ ମା, କାଁ କାମ ଅଛେ ଗୋ? ଆର୍ ନାଇଁ ପାଉଛେ ମୁଇଁ ସୋର୍। ଆର୍ ଦୂତୀ ବୋଲି, ଦୂତୀ ବୋଲି କେ ଡାକୁଛେ ମା, ଲାଗୁଅଛେ ମତେ ଡର। ମାମୁ ଗୋ, ଆର୍ କେ ଡାକୁଛେ ମା, କାଁ କାମ ଅଛେ? ଆର୍ କେ ଡାକୁଛେ ମା, କାଁ କାମ ଅଛେ? ଆର୍ କେ ଡାକୁଛେ ମା, କାଁ କାମ ଅଛେ ଗୋ, ଲାଗୁଅଛେ ମତେ ଡର। ଦୂତୀ ବୋଲି, ଦୂତୀ ବୋଲି, ଦୂତୀ ବୋଲି କେ ଡାକୁଛେ ମା, ନାଇଁ ପାଉଛେ ମୁଇଁ ସୋର୍। ମାମୁ ଗୋ, ସତ୍ୟ ଯୁଗରେ ମୋର୍ ନାମ କାଣା ଥିଲା ଜାନିଛ? କାଣା ଥିଲା? ମାମୁ ଗୋ, ହଁ। ଆଗ ସତ୍ୟ ଯୁଗେ ମୋର କାଳ ଦେବୀ ନାମ। ମୁଇଁ ତ ସ୍ୱର୍ଗପୁର ରହିଥିଲି, ମାମୁ ଗୋ, ବୈକୁଣ୍ଠପୁରରେ ଥିଲି। ଆର୍ ତ୍ରେତୟା ଯୁଗରେ ମନ୍ଥରା ନାମରେ ଅଯୋଧ୍ୟାପୁର ଆସିଲି। ସତ୍ୟ ଯୁଗେ ମୋର କାଳ ଦେବୀ ନାମ। ମୁଇଁ ତ ବୈକୁଣ୍ଠପୁରରେ ଥିଲି। ଆର୍ ତ୍ରେତୟା ଯୁଗରେ ମନ୍ଥରା ନାମରେ ଅଯୋଧ୍ୟାପୁର ଆସିଲି। ମାମୁ ଗୋ, ଯେତେବେଳେ ସତ୍ୟ ଯୁଗରେ ମୋର ନାମ କାଳଦେବୀ, ମୁଇଁ ବୈକୁଣ୍ଠପୁରରେ ଥିଲି। ତ୍ରେତୟା ଯୁଗରେ ମନ୍ଥରା ନାମରେ ଅଯୋଧ୍ୟାପୁରକେ ଆସିଥିଲି। ଆଚ୍ଛା, ଆଚ୍ଛା। ହେଲେ ଅଯୋଧ୍ୟାପୁରରେ ଦେବ ଦାନବକେ ରାବଣେଶ୍ୱର ତାଙ୍କର ପାଦ ତଲେ ଖଟଉଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ରାବଣକେ ମାରବା ଲାଗି, ଦେବ କାର୍ଯ୍ୟ ଲାଗି, ରାବଣକେ ମାରବା ଲାଗି ରାମଚନ୍ଦ୍ରକେ ମୁଇଁ ବନବାସ ପଠେଇଥିଲି ଗୋ ମାମୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଦେବ କାର୍ଯ୍ୟ ଲାଗି ମାମୁ ଗୋ, ଆଗୋ ସତ୍ୟ ଯୁଗେ ମୋର କାଳ ଦେବୀ ନାମ, ମୁଇଁ ତ ବୈକୁଣ୍ଠପୁରରେ ଥିଲି। ଆର୍ ତ୍ରେତୟା ଯୁଗରେ ମନ୍ଥରା ନାମରେ ଅଯୋଧ୍ୟାପୁର ଆସିଲି। ମୁଇଁ ଦେବ କାର୍ଯ୍ୟ ଲାଗି ରାବଣ ମାରିଛେ କେ ପଠେଇ ବନ, ମା କସମ ରାମ କେ ପଠେଇ ବନ, ହୟ ଗୋ ରାମ କେ ପଠେଇ ବନ। ଆର୍ କେ ଡାକୁଛେ, ଅଛେ ନାଇଁ ପୁରୁଛେ ମର୍ଦ। ଯେତେବେଳେ ସତ୍ୟ ସରିଗଲା, ତ୍ରେତୟା ଯୁଗ ସରିଯାଉଛେ। ଯେତେବେଳେ ତ୍ରେତୟା ଯୁଗ ସରିଯାଉଛେ, ଦ୍ୱାପର ଯୁଗ ଆସୁଛେ, ସେତେବେଳେ କାଣା ହେଇଥିଲା ଜାଣିଛ ଗୋ ମାମୁ? ମାମୁ ଗୋ, ମାମୁ ଗୋ, ଆଗୋ ତ୍ରେତୟା ଅନ୍ତରେ ଦ୍ୱାପର ଯୁଗରେ ଆହା ତୋ ନାମ ହୋଇବ ଦୂତୀ, ଯା ଯା ତୋ ନାମ ହୋଇବ ଦୂତୀ। ଆର୍ କୃଷ୍ଣ ଭାବ ଭକ୍ତି ପାଇବୁ ଜାଣି କହିଥିଲେ ଇନ୍ଦ୍ର ଡାକି। ଆଗୋ ତ୍ରେତୟା ଅନ୍ତରେ ଦ୍ୱାପର ଯୁଗରେ ତୋ ନାମ ହୋଇବ ଦୂତୀ, ଯା ଯା ତୋ ନାମ ହୋଇବ ଦୂତୀ। ଆର୍ କୃଷ୍ଣ ଭାବ ଭକ୍ତି ପାଇବୁ ଜାଣି କହିଥିଲେ ଇନ୍ଦ୍ର ଡାକି। ଆର୍ ବିପିନ ବୋଲୁଛେ ବନମାଳୀ ଦାସ, ଆଗୋ ବିପିନ ବୋଲୁଛେ ବନମାଳୀର, ଦେଖ ଦଣ୍ଡି ରାମାୟଣ, ଯା ଯା ଦେଖ ଦଣ୍ଡି ରାମାୟଣ, ହଏ ଗା ପଢ଼ ଦଣ୍ଡି ରାମାୟଣ। ଆର୍ କେ ଡାକୁଛେ, କାଏଁ କାମ ଅଛେ, ନାଇଁ ପୁରୁଛେ ମନ। ମାମୁଁ ଗୋ, ଆଜି କିଛି ନୂଆ ବାର୍ତ୍ତା, ନୂଆ ଜିନିଷ ଇ ଜାଗାରେ ରଖିଦେମା ବିଲମୁଣ୍ଡାରେ। ଯେନ୍ ପିଲାଟା କହୁଥିଲେ, ହେ ପିଲାର ବଦନ ଟିକେ ଦେଖମି, ଟିକେ ଚନ୍ଦନ ଲେପନ ଦେମି ତାକେ। ହେନ୍ତା କାଁ? ହେନ୍ତା ହେଲେ ଡକାମା। କେନ୍ ପିଲା ଡାକୁଛେ ଘରେ ଦେଖମି। ହଏ, ସତେ କାଁ? ହଁ, ବୁଢ଼ୀ ବୁଢ଼ା ଲଗ୍ ପଡ଼ିଥିଲେ, ବୁଢ଼ ହେଇକିରି ତରସରେ ଆଇଛେ। ଆର୍ ଗୋ। ଭୀମ ଭୋଇର ପଦେ ଗାଇବେ, ଭୀମ ଭୋଇ, ସନ୍ତ କବି ଭୀମ ଭୋଇ। ସତ୍ ଆଜ୍ଞା। ସତେ କାଁ? ଆଜ୍ଞା, ଆଜ୍ଞା। ନାଇଁ, ନାଇଁ, ଆଜ୍ଞା। ସନ୍ତ କବି ଭୀମ। ଆଜ୍ଞା, ଆଜ୍ଞା। ସତେ ଆଜ୍ଞା। ହେନ୍ତା ହେଲେ ଡକାମା ନାଇଁ କାଁ? ହେମା ନିଜ ପୁରେ ଥାଇ ଜାଣିଲେ ଦୂତୀ, ଆର୍ ବାହାରନ୍ତି ଛାଡ଼ି ଗୃହ ପିରତି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ଆଗୋ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏ ମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଶ୍ରମେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ ଦେଖି ଆନନ୍ଦ ମୁରଲୀଧର, ଦେଖି ଆନନ୍ଦ ନନ୍ଦ କୁମର ଦୂତିକାକୁ।